ନି ତ I don't know ବୋଲୁଛେ, I don't care ବୋଲୁଛେ। କାଣା କାଣା କହି ଦଉଛେ ଦାଦା, ମୁଇଁ ବି କିଛି ନି ବୁଝି। ଏ ବେଟା। ହାଁ? ଏଟା ତ ଭାଇ ଖଟା ଦିଶୁଛି, ଯତନ ନି ନା ବୋଲୁଛେ ରେ ନାଗର ତକେ। ମତେ। ହଏ। ହେନ୍ତା କାଏ? ହଏ। ହଁ। ହଉ ବାବୁ ଶୈଳେନ୍ଦ୍ର, କିଛି କଥା ନାଇଁ ସେ। ଯେ ଆମେ ଯେନ୍ କଥା ଲାଗି ଆସିଥିଲୁ। ଆସ୍ତେ, ଆସ୍ତେ। ଆରୁ ସେଥିର୍ ଲାଗି ନି ପାରି ହେଲା। ନାତି ଜାତି। ଯେ ଶୁନ ତ ନାଗର। ହଁ ଦା। ତମେ ତ ଟାଉନକେ ଆସିକରି ବଡ଼ା ଶିକ୍ଷିତ ହେଇଗଲ ନା କାଁ? ଯେତେ ହେଲେ ବି ମୋର୍ ତୋର କନିଆଟେ ଶ୍ୱଶୁର କା ମୁଇଁ। ହଁ ଦା। ତୋର କନିଆ ଉନ୍ନତ ଦେବା ତ କିଛି କଥା ସେ ଜୁହାର ବି ନାଇଁ କରନ୍ ମକେ। ଉନ୍ନା ହେଲେ କାଣା ଦେବା? ଏ ତ ଶାଢ଼ୀ ପିନ୍ଧବାନି ଗା ତୋର କନିଆ। ଡ୍ରେସ୍ ପିନ୍ଧୁଛେ ଦେଖ ତ। ବୁଆ, ବୁଆ, ତୋର ମୋବାଇଲ, ବୁଆ, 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 ବୁଆ। ଆମ ଗାଁ ତ ଖେତ ନା କାଁ ନାରୀ। କେନ୍ ଗାଁ ଅଛେ ପଚରା। ଶୁନ ତ ନାଗର। ହଁ ବା। ଏ ଶୈଳେନ୍ଦ୍ର କହିଦେ। ଗାମଛା ଟିକେ ଦେଇଦେବୁ, ଉନ୍ନା ଟିକେ ଦେବା। ମୁଇଁ ଦଉଛେ ଗାମଛା। ବୋଲ ତ ଶୈଳେନ୍ଦ୍ର। ନାକି ଦରକାର ବୋଧେ ତମକୁ। ନୂଆଖାଇ ତ ଗୋଟେ ଆସୁଛେ ବୋ। ଏଠି ଡାକି ଆସୁଛୁ। ହଁ ଦାଦା। What is ଉଡନା? ମତେ ଉଡନା ଫୁଡନା। ଏଲିଫେଣ୍ଟ କହିଲା। ଫେଣ୍ଟା ଆଣିଛେ ବୋଲି ବି କହିଲା ଦାଦା। ଫେଣ୍ଟା ଆଣିଛେ ବୋଲି କହିଲା କି ବେଟା? ହାଁ? ତୋର କଲା କୁର୍ତ୍ତାକେ ଦେଖି କରି ତୋକେ କଲା ହାତୀ ବୋଲୁଛେ। ମତେ ଏନ୍ତା କହିଲା ଦାଦା। କେଡ଼େ ତୋର କଥା। ଇ ବଲା କଥା ଦାଦା। ଇ ଶୈଳେନ୍ଦ୍ର କନିଆ କା ନି ପାରି ହେ ଦାଦା। ଶୈଳେନ୍ଦ୍ର କନିଆ। ହଁ ଦାଦା। ଶୈଳେନ୍ଦ୍ର କେନ୍ତା ଚଲୁଥିବା କା? ଏ ଜାନି ଦାଦା। ବୁଆ, ହେତି କା ତ ଆମ ଶୈଳେନ୍ଦ୍ର ଶୁଖି ଶୁଖା ଯାଇଛେ। ସେଲ୍ଫି, ସେଲ୍ଫି ଘିଚି ହଉଛେ। ଯେନ୍ତା କରୁ ଦାଦା, ତୋର କନିଆ ଅଛେ। ଗୁଲଗୁଲା ଲାଗୁଛେ। ମକେ ଗୁଲଗୁଲା ଲାଗୁଛେ। କାଁ ଗୁଲଗୁଲା ଲାଗୁଛେ ତ? ଆମ ସାମନେ କେନ୍ତା ସେଲ୍ଫି ହଉଛେ। କେନ୍ତା? ନମସ୍କାର। ତମର ଷ୍ଟାଇଲ, ସେ ତମର ବାଲ୍, ବୁଆ, ବୁଆ, ଇ ବୁଆ, ଇ ମତେ କେନା କର? ବୁଆ। ପିଠି ପୁରା ଦବା, ପିଠି ପୁରା। ସବୁର କଣ? ତୋର ନାରୀ କି ତମର କାମ ନିସି। ଯେ ଆମର ନୂଆଖାଇ ଆସୁଛେ ଗା ବାବୁ, ଯେନ୍ଟା କି ଆମର ଗାଁରେ ହେବା ବଡ଼ ପର୍ବ। ହଁ। ସେନେ ଆସବା ପଡ଼ବା। ତମେ ସେ କଥାକେ ଚିନ୍ତା ନାଇଁ କର ଦାଦା। ମୁଇଁ ଯେନ୍ତା କଲେ ବି ବୁଝି ସୁଝି ନେବାର ମୋର ଉପରେ ଛାଡ଼ି ଦିଅ। ଯେନ୍ତା କଲେ ବି ନୂଆଖାଇ ନେଇକି ଯିବାର ଦାୟିତ୍ୱ ମୋର ଉପରେ ହେଲା। ମୁଇଁ ଯେନ୍ତା କଲେ ବି ମୁଇଁ ଯିବି, ମୋର ସାଙ୍ଗେ ସାଙ୍ଗେ ତାକେ ବାଧ୍ୟ ହିଁ କରିନେବି। ତମେ ଟେନସନ୍ ନାଇଁ ନିଅ। ହଁ ଦା। ଟିକେ ବଢ଼ିଆ ବଢ଼ିଆ ବୋ। ହଁ, ତମେ ଟେନସନ୍ ନାଇଁ, ଗାଁକୁ ଗଲା ପରେ ଗାଁରେ ଯେନ୍ତା ଚଲା ଚାଲି ଚାଲି କିଛି ହେନ୍ତି କରି ଶିକ୍ଷା କରିନେବି, ତମେ ଟେନସନ୍ ନାଇଁ ନିଅ ପରେ। ହେଟା ତ କହୁଛ। ଏନ୍ତା କରି ଆମ ଗାଁକେ ଗଲେ ଏଟା କେନ ଭୂତମୁଡ଼ି ଗୋଟେ ଆସୁଛି। ବୁଆ, ବୁଆ, ବୁଆ। ଏ ଆମ ଗାଁ ନାରୀ ମନକେ କିଛି ଏନ୍ତା ମାନେ, ମୋର୍ ଡର ଲାଗୁଛେ, ଆମ ଗାଁ ଡାକବା କାଜି ଡାକେ। ଡାକବୁ କି ଡାକୁନା ମନକେ? ନାଇଁ ଡାକବ। କିଏ ମନକେ? ଶୈଳେନ୍ଦ୍ରକୁ ମନା କରି କହ। ଦେଖ ଶୈଳେନ୍ଦ୍ର, ତୋର ଉପରେ ଆମେ ଛାଡୁଛୁ। ହଉ, ଠିକ୍ ଅଛି ଦାଦା। ତମେ ଟେନସନ୍ ନାଇଁ ନିଅ। ନେଇକରି ଯିବା ଦାୟିତ୍ୱ ମୋର ଉପରେ ହେଲା। ଏଟାକେ ବନେ ତ ସଜାବୁ ରେ ବୁଆ। ନାଇଁ, ଆମ ଗାଁରେ ପଟେ ପଟେ ସବକେ ଶିଖିଦେବା ଏନ୍ତା କଥା। ଏ ଦାଦା, ଇ ସେ ତୋର କନିଆକେ ଦାଦା, ମୁଡ଼େ ସିନ୍ଦୁର ଲଗାବା କହିବୁ, ଶାଢ଼ୀ ପିନ୍ଧବା କହିବୁ, ସେ କାଁ ମୁରକୁଟି ଲଗୁଛି? ଆମର ପରମ୍ପରା ନୁହଁ ସେଇଟା। ଜାନଲୁ ତ ଦାଦା? ଜାନୁ କରି ନୂଆ ଖାଇ ଆସିବୁ। ହଉ, ଠିକ୍ ଅଛି। ହଁ। ମୁଇଁ ନୂଆ ଖାଇ ଯିମି। ହଁ। ଓ ଶୈଳେନ୍ଦ୍ର, ଆମେ ଯେସୁଁ, ବଡ଼ା ଖୁସ୍ ଲାଗଲା ତୋର କନିଆ ଦେଖଲା। ରେ, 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 ଏତେ ଦୂର। ବାବୁ ଢୁଲୁ, ଇଲେ ବସ୍ ପୁତା। ଏ ବୁଆ, ମୋର୍ ଘର ଦୁଆର କେତେ ଅବସ୍ଥା ହେଇଯାଇଛେ। ବଣ୍ଡା ବଣ୍ଡି ଟିକେ କରସି। ଏ ବାବୁ, ସ୍କୁଲ ଯିବୁ? ହଏ। ଯା ବାସି ବୁସା ଖା। ହଁ, ହଁ। ହଁ ମା, ମୋର୍ ମୁନୁ ଯାଇଛେ ଡ୍ୟୁଟି, ମୁଇଁ ଘରେ ବସି କରି ସୁଇଟି। ଇ ବାବୁ ତ ଅଛେ ଯେ ଘର ଦୁଆର କେ ଅବସ୍ଥା କରି ପକଉଛେ ନା। ପେଟୁନୁ ବାରୁ ଖୁଚା ଖୁଚା ଦେସି, ଖାଲି ପେପର ମଙ୍ଗେ ଏନେ ତେନେ, ଏନେ ତେନେ କରି ପକଉଛେ। ହେଁ? ମୁଇଁ କାଁ କରିଛେ? ତୋର ବାପାରେ ବୁଦ୍ଧି କେତେ ଧରି ଥରା। ଏ ବାବୁ, ତୁଇ କାଁ କାଁଟେ ଜାନସୁ? ଦେଖୁଛନ୍, ଇଆଡ଼େ। A, B, C, D, E, F, G, H, I, J, K, L, M, N, O, P. ହଁ, ଥୋରା, ଥୋରା, ଇଂଲିଶ ପାୱାର ଅଧିକ ନାଇଁ ନା। ଅ ଆ ଜାନସୁ କି ନାଇଁ? ଅ ଆ ଜାନସୁ? କହି ଦେ ଟିକେ। ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଋ, ରୁ, ଏ, ଔ, ଓ, ଔ। ବାବୁରେ, ତମର ସ୍କୁଲରେ ଗାନା ଗାଇଦେବ ବୋଇଲେ କାଁ ଗାନା ଗାଇବୁ? ନନ୍ଦ ରାଜା। କହି ଦେ, କହ। ନନ୍ଦ ରାଜା ଦୁଇଟା ପିଲା, ଗୁଟେ ଗୁରା ଗୁଟେ କଳା। ଜଣକ ହାତରେ ସୁନାର ନଙ୍ଗଲ, ମା ସୁନାର ନଙ୍ଗଲ, ଆଉ ଜଣେ ମିସିନ୍ ବାଲା, ଗୁଟେ ଗୁରା ଗୁଟେ କଳା। ନନ୍ଦ ରାଜା ଦୁଇଟା ପିଲା, ଗୁଟେ ଗୁରା ଗୁଟେ କଳା। ଖତରନାକ ହଉଛି। ଥୋରା, ଥୋରା, ଏତ୍କି ଥୋରା ବୁଆ, ତୁଇ ସ୍କୁଲ ଯିବୁ? ହଁ, ହଁ। ଥୋ, ଥୋ, ଚାଲ। ବାସି ପଖାଲ ଖା, ଜଲଦି ଖା, ଉଠ, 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 ଉଠ। ବସ୍, ତଲେ ବସ୍। ପୂଜା ବଣ୍ଟା ନି କରବି ନା କେଁ? ବାବୁ, ଚୁପଚାପ ବସ୍। ଚୌକି କେ ମୋଦି କାନ୍ ଦେଲା। ଗେଞ୍ଜି। ବନିଆନ ହେ। ତୁଇ ଇଂଲିଶ ମିଡିୟମ ରେ ପଢୁଛୁ ପରା। ଆର୍ ଗେଞ୍ଜି କାଁ ବୋଲୁଛୁ? ତୋର ନାଇଁ ନା, ତୋତେ ଇଂଲିଶ ମିଡିୟମ ରେ ପଢୁଛେ, ଆର୍ ଗେଞ୍ଜି ବୋଲୁଛୁ। ହଏ। ହଉ, ଠିକ ଅଛେ। ନି କହେବୁ, ବନିଆନ ବୋଲ। ହଁ। ବନିଆନ। ବାବୁରେ, ତମ ସ୍କୁଲ ଗଲେ ତମ ମାଷ୍ଟର ମାନେ କାଁ କାଁଟା ପଢାସନ୍? ଇଂଲିଶ ମାନେ ପଢାସନ୍। ଠିକ ଜାନିଛୁ ତ ଇଂଲିଶ? ତୋର ବାପା ଆସିଲେ ଯାକ ପରେ ଗାଲି ଖାଇବୁ। ହଁ, ହଁ। ହଁ, ଥ, ଥ, ବୁଆ, ତୋ ଲଗେ ଖୁବ୍ ମୁଇଁ କଥା ନାଇଁ ହେ। ମୋର୍ ଘର ଦ୍ୱାର କେତେ କାମ ଅଛେ। ଧର, ପଢୁଥ। କାଣା ପଢବି? ABCD। A, B, C, D, E, F, G, H, I, J, K, L, M, O, P, Q, R, S, T, U, V, W, X, Y, Z. ଆରେ କହୁନି। ଏ, ଅ, ଆ, ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଋ, ରୁ, ଏ, ଐ, ଔ, ଅ, ଖ, ଗ, ଘ, ହ, ଟ, ଠ, ଜ, ଝ, ଞ୍ଜ, ଟ, ଠ, ଳ। ପହଞ୍ଚାଲୁ କେଁ ଦାଦା? ବଡ଼ା ମୁସ୍କିଲରେ ପହଞ୍ଚାଲୁ ବୋ ନା ଘର। ଅଟା ମୁଡ ଦୁଖି ଗଲା ନା ବୁଢ଼ା ବୁଢ଼ୀ ଲୋ। ଏ ନା ଘର। ହଁ ବା। ଚନ୍ଦନ ଘର ଯାଇଲୁ। ଆଣି ଯିବୁ। ଚନ୍ଦନ ଟିକେ ଡାକା ଡୁକି କର, ଭେଟ ମୁଇଁ ଯିବୁ। ଡାକିବି? ଏ ଚନ୍ଦନ। ଚନ୍ଦନ। ଏ ଚନ୍ଦନ। କାଇଁ କରିବୁ? ଦେଖ ନୁ। ଏତେ ବେଲ ଗଲା ଯେ ମା, କେନ୍ ଲଗେ ଗଲା ବୋ? ଚନ୍ଦନ, ଆରେ ଜଲଦି। କିଏ ଗୁଟେ ସକାଲ ସକାଲ କିର୍ କିର୍ ହଉଛେ ନା କୁକୁଡ଼ା ଭୁକୁର ପରା। ଜେସି। ଏ ମା, ମାମୁ ତମେ କେଁ? ଏ ଭାଞ୍ଜି। ଦଦା, ତମେ କେଁ? ମାମୁ ଆର୍ ଦଦା ମ୍ୟାଚ୍ ହେଇଛେ ନା? ମାମୁ ଜୁହାର। ଭଲରେ ଥା ଭାଞ୍ଜି। ଦଦା ଜୁହାର। ଏ ମା, ଏତ୍କି କେନ୍ ଆଡ଼େ ବେଲ୍ ଉଦଲା ଯେ, ହେତ୍କି ଦୂରରେ ଆମ ଘରକେ ଆଇଛ? ଆମର ସେ ଚନ୍ଦନ ବାବୁ ସାଙ୍ଗେ କାମ ଥିଲା ଫେର୍ ହବ। କାଏଁ କାମ ଥିଲା ଯେ ଦଦା? କଥା ଟିକେ ହବ। ସୁଟିଂ ଭଲ୍ ନି ହେବା। ହଉ, ହଉ, ଠିକ୍ ଅଛେ ଯେ। ମୁଇଁ ଚା ପାଏନ୍ ଟିକେ ବନାସି, ବସ। ବାବୁର ବାପା ତ ଘରେ ଅଛନ୍, ରେଡି ହଉଛନ୍ ଅଫିସ ଯିବାର ଲାଗି। ମୁଇଁ ଡାକି ଆନୁଛେ। ହଁ, ହଁ, ଠିକ୍ ଅଛେ। ଠିକ୍ ଅଛେ, ଆସ ବସବ। ହଁ, ହଁ। ବାବୁ, ବବା ମାନେ ଆଇଛନ୍, ଜୁହାର କର ତୋର ଦଦା ଆର୍ ତୋର ବବା। ଯା, ଯା। କାଁ ହେଲା ରେ, ସରି ସରି କହୁଛୁ ଯେ? ମାଇପ୍ କେ ଡରୁଛି। ମାଇପ୍ ନି ଚାଲବା ସେ ମଝିରେ। ଭୁଲିଗଲା ବବା। ଏନ୍ତା। ବାବୁ। ବଡୁ ମାମୁ ବୋଲଦେଲେ। चलेगा, चलेगा। ଲମ୍ବା ବସ ନା। ଏଇ ନା ବର। ଆମର